ສະບາຍດີພີ່ນ້ອງ ສະບາຍດີ. ຂຶ້ນລົງເຕົາພີ່ນ້ອງ ບໍ່ເຕັມ. ສະຫວັດດີຄັບຜົມ. ມື້ນີ້ເຮົາຊິມາສະເໜີວິທີການເຜົາຖ່ານໂດຍຖັງ 200 ລິດເດີພີ່ນ້ອງເດີ. ເຮົາກໍຕັດຟືນລຽບຮ້ອຍ ເຮົາກໍເອົາລົງເຕົາ ໃສ່ເຕົາ ໃສ່ແລ້ວກໍດັງໄຟໃສ່ ແລ້ວກໍເອົາດິນໜຽວທາ. ຄືມື້ນີ້ເຮົາໃສ່ບໍ່ເຕັມປານໃດ ແລ້ວກໍປິດຝາ ແລ້ວກໍເອົາດິນໜຽວທາ ດັງໄຟໃສ່ ໄດ້ ໃຫ້ປິດ ແລ້ວກໍປ່ອຍ ດິນໜຽວທາຂອບຖັງ ຄວັນເບິດ ແລ້ວກໍປິດໝ່ອງເປວໄຟ ເອົາດິນຖົມໆ ຂອບຖັງ ແລ້ວກໍປິດຝາ. ຖ້າເບິດຄວັນແລ້ວ ເຮົາເອົາດິນຖົມ ແລ້ວກໍໄດ້ເລື່ອງເລີຍພີ່ນ້ອງ. ໄມ້ກໍໄມ້ມະຂາມ ໄມ້ເປັນເດີພີ່ນ້ອງ. ປະມານ ຄັນໄມ້ເປັນນີ້ປະມານ ຕັ້ງແລ້ວກໍປິດຝາ ວັນໜຶ່ງແຫຼະ ເຜົາເບິດຄວັນນະ ຄວັນມັນຂຶ້ນ. ອັນນີ້ເຮົາເຜົາປະມານ ເຮົາເຜົາປະມານວັນເຄິ່ງເລີຍໄດ້. ຖ້າມັນຕິດແລ້ວກໍເບິດຄວັນແລ້ວກໍໄດ້ເລີຍ ສະບາຍ. ວິທີການນີ້ສະບາຍ ສະບາຍເລີຍ ບໍ່ຕ້ອງຫຍຸ້ງຍາກອີ່ຫຍັງມາກມາຍ ບໍ່ຕ້ອງມາດູແລ ຕິດແລ້ວກໍປະເລີຍພີ່ນ້ອງ. ເຮົາປິດຝາ ເຮົາທາດິນໜຽວແລ້ວເຮົາກໍປິດຝາໄວ້ ແລ້ວກໍເປີດປ່ອງໄຟ ແລ້ວກໍເປີດປ່ອງແປວໄຟ ປ່ອງໄຟ ປ່ອງຄວັນມັນ ເປີດປ່ອງໄຟແລ້ວກໍ ເຮົາກໍເຮັດໃຫ້ມັນແໜ້ນໆ ແລ້ວກໍມາດັງໄຟໃສ່ໃຕ້ນີ້ໃຫ້ມັນຕິດ. ຫຼັງຈາກໄຟຕິດແລ້ວ ເຮົາກໍບໍ່ຕ້ອງດັງໃສ່ທາງລ່າງ. ຫຼັງຈາກມັນຕິດແລ້ວ ກໍຊິປ່ອຍໃຫ້ມັນຕິດ ໃຫ້ມັນຄວັນອອກທາງເທິງນີ້ ນີ້ໆ ຄວັນອອກທາງນີ້ ຄວັນອອກຕະຫຼອດ ຄວັນອອກຈົນເບິດຄວັນລະ ແລ້ວກໍເຮົາກໍປິດບາດນີ້ ປິດທັງເຕົາໄຟບໍ່ໃຫ້ອາກາດມັນເຂົ້າ. ເຮົາກໍຊິເປັນອາການໄດ້ເລີຍ ບໍ່ຕ້ອງຍາກອີ່ຫຍັງ ບໍ່ຕ້ອງມາເບິ່ງດູແລອີ່ຫຍັງ ສຸມໄຟໄດ້ທີດຽວແລ້ວຈົບພີ່ນ້ອງ. ເຕົາ ເນີ້ຍ ອັນນີ້ເຮົາເຜົາໄດ້ ຄັກຂະໜາດໃດ ເຜົາໄດ້ມື້ເຄິ່ງ ປະມານນັ້ນແຫຼະ ເຮົາກໍມາເປີດ ຖ່ານເຮົາຊິໄດ້ປະມານນີ້ ເຮົາມາເປີດໃຫ້ເບິ່ງ. ເຮົາໃສ່ເກືອບເຕັມເດ້. ອັນນີ້ເຜົາໄດ້ປະມານມື້ເຄິ່ງເດີພີ່ນ້ອງເດີ. ປະມານ ມັນເຢັນແລ້ວເຮົາກໍມາເຜົາ ໄມ້ ເຮົາກໍມາເປີດ ໄດ້ເຄິ່ງດຽວ ໄມ້ເປັນໄມ້ ເຮົາກໍມາເປີດ ເປັນຂີ້ເຖົ່າໜ້ອຍໜຶ່ງ ໃຫ້ພີ່ນ້ອງເບິ່ງ ຖ່ານກໍໄດ້ຖ່ານງາມໆ ຄັກໃດ. ຖ່ານໄມ້ມະຂາມນະ ງາມນະພີ່ນ້ອງ. ໂອ້ ຄັກອີ່ຫຼີເດ້. ຂີ້ເຖົ່າກໍມີຢູ່ ແຕ່ວ່າບໍ່ຫຼາຍ ງ່າຍ ໄມ້ມະຂາມ ນະ ງາມບໍ່ພີ່ນ້ອງ? ຄັກຢູ່ເດ້ຖ່ານ. ແຕ່ວ່າຄັນເຕັມຖັງນີ້ກໍຊິໄດ້ປະມານ ເລື້ອຍໆ ງາມແຮງ ສອບເຄິ່ງນີ້ແຫຼະພີ່ນ້ອງ. ເວລາເປັນຖ່ານແລ້ວນະ ເປັນເບິດແລ້ວນີ້. ອັນທີ່ບໍ່ໄໝ້ນີ້ປະມານບໍ່ເຖິງ 10% ນະ ສອງສາມທ່ອນ ຫັກບໍ່ແປະ ບໍ່ແປະ ບໍ່ໄໝ້ເບິດນະ. ກະຖືວ່າໄດ້ເລື່ອງຢູ່ ຖືວ່າປະສົບຄວາມສຳເລັດຢູ່ໄດ໋. ເຜົາໂດຍຖັງ 200 ລິດ ແບບງ່າຍໆ ແບບບໍ່ຕ້ອງມາດູແລຫຍຸ້ງຍາກ ບໍ່ຕ້ອງທາຫຍັງເລີຍ. ລອງໄປເຮັດເບິ່ງເດີ. ດິນໜຽວກໍໃສ່ໜ້ອຍໆ ຂວດເທື່ອໜຶ່ງກໍຈະໄດ້ປະມານ ນີ້ ເຮົາກໍຈະໄດ້ຖ່ານງາມໆ ປະມານນີ້ແຫຼະ. ອັນນີ້ປະມານຖັງໜຶ່ງຫັ້ນແຫຼະ ໄດ້ປະມານສອບເຄິ່ງ ຖັງໜຶ່ງກໍໄດ້ສອບປາຍ ສອບໃຫຍ່ໆ ຖ່ານສວຍໆ ກໍຖືວ່າໂອເຄແລ້ວເນາະພີ່ນ້ອງເນາະ. ຖືວ່າໄດ້ເລື່ອງຢູ່ເດ້ນະ ຖ່ານງາມໆ ໄດ໋.